YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကဆက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နှင့်ငွေဒဏ်သိန်း30နှစ်ရလုံးဖြင့်ကြားသင့်နိုင်ကြောင်းအသိပေးအပ်ပါရခင်ဗျာညမင်းတက်ထားလို့ရေကြီးဆန်တော့ဘယ်လိုလုပ်ကြအာဒီမင်းနေလဲနားလိုက်ပါကွာပြောပစ္စည်းရောက်ဝယ်လို့မရဘူးဆိုတော့ငွေရပြန်ပေးရမှာလူပေါ့ကွာဒီကောင်လေးအကျော်ဖောက်ကြခဲလိုက်ရုံပဲသမီးတို့မင်းပေါ်နေပါတယ်ကောင်ကြည့်ဘာမှကြွက်စရာအကြောင်းမရှိဘူးလားမိုင်းလူဒီလုံးလှုပ်စားเจ้าแม่แม่มีลูกมายีล้องละงาเยลောက်ชื่อเอ้ยยีแล้วเปลี่ยนมะล่ะปิสิแล้วไม่อยากบ่าแล้วกว่าบ่ารู้อกูลงเลยอ่ะไม่สิซี้เดิมมาเอากูต้อวนเลยอ่ะไม่กระเจ้าอะไรงาตีเลยกว่ามีลูกปิสิไม่ล่ะอูสวยงางวยเปลี่ยนไปเลยงวยตะหล่นนี่มีปิสิลูกเนี่ยนอกต้อวนนี่มาล่ะไปเหรอกว่าอ่าไม่รู้จริงอูกว่าบ่ารู้จังงาปิสิย่านอย่าไม่อยากอูสวยงวยเปลี่ยนไปด่าไปชิ้นๆนี่แหละมีลูกช่วยไล่เหรอပြရတော့ကမြန်မာဇာတ်ရင်းကြီးပုံကြီးอ่ะเจ้าမယွေ့နိုင်ဘူးကွာမင်းတို့ငါပြောတာနှစ်ခွန်းနဲ့ငါငွေပြန်ပေးရင်ပေးမပေးဘူးဆိုပစ္စည်းပေးဒါပဲမပေးဘူးဘာမပေးတော့ใช่แหละนี่มันจะตะลงดีได้แม้ตั้วออกมาแล้วมันนี่เหมือนตะเย่มันน่ะก็ใส่ไม่ชั้นน่ะพี่งัวน้องจะออกไปลาไปก่อนเนี่ยแหละฮะโอ้ยมันมายูยาว่าเลยว่าก็พอหลอกพอมันดีพี่งัวอะคือหนูเนี่ยอ่ะงัวไม่จริงหรอกบอกเนี่ยพอเฮ้မမလေဘင်းလာလိုက်ပေါ့ပေါ့လာဖောင်းနေရမမလေဒီမှာကျွန်တော်ယူနေနိဗ္ဗာန်ရောက်တော့နေပြီဟောငရဲကြီးရောက်တော့မှာမမဟဲ့ရောက်မှာပဲနေရတော့ငရဲကိုရောက်မှာပဲအခုနေငရဲကိုသွားနေတာပဲလောကငရဲကြနေတာနေမမလေဘိုင်းလာပြောနေမှာမသိဘူးကကျွန်တော်ကကျွန်တော်ပြစ်နေတာပြစ်မသိဘူးမမလွတ်လာရတာမှာဒီမှာလောကအိမ်မှာတွေးရင်သားရင်ဆိုလို့မောင်နှမအရင်ငါတို့နှစ်ယောက်ပဲရှိတာတပည့်တို့မေတို့မရှိတော့ကြတယ်မြို့ငါကျွေးမွေးပြုစုဆောင်ရှောက်လာတာလေအေးဒဇိမ့်ဖက်လာလို့ရှိရင်ညိုညင်မှာဆိုလို့ငါယောက်ျားတော်မရှိဘဲနဲ့ဟိုဟိုမကျွန်တော်ရည်ရည်လာပြောနေကြလေဘမလည်းဘမကိုယူမဲယောက်ျားမရှိလို့မယူတာမို့လားဘမတတစကားကောင်းပြအနေအွှန့်ဖောက်နေနဲ့ငါကောင်းပြကောင်းနားထောင်လေအတော်ရွာဘာနားမလို့တော့ဘမနာနေနားကြီးရပေါ့ပေါ့ရရပေါ့လေကျွန်တော်ကသွားတော့ဟောယူတာတော့ပျောက်သွားပဲရောက်အောင်ရောက်ရတယ်ငါပြင်းရည်ရည်စားလိုက်ပါလား
တော်ကြပါမဲ့ရလေကျူးနေရတဲ့အချိန်တော့မလို့ရကြတယ်ဘေးကကြီးစားသွားထားအောင်ပါလေဟဲ့တခါလီပြောတာပါဗျာညောင်းအဲ့ကျူးရရေကုန်အောင်ပါကြာပါရှိတော့သိပါတယ်မင်းကြောင်းတော့ငါသိပြီးသားပါเนาะမဲ့ရလေဒါသာမရှိတာတနာယူရင်ဒါနာလေးဟာလားညောင်းကြောက်ကြောက်ပါမင်းအေးပါရှိဟုတ်ပါရဲ့ဟုတ်ပါဟုတ်ကဲ့ဒီနေ့လက်ကျန်မင်းမဘယ်လောက်ကျန်နေလဲကုန်သွားပြီကွာဟာမင်းဘယ်လိုလုပ်ကုန်တာလဲကွာငါသိတာနှစ်ကန်လောက်ကျန်သေးတယ်ဟာအေးအဲ့ဟိုနေ့ဒီကောင်ကလည်းဆွဲလိုက်ဟုတ်တယ်ဟာမင်းတို့တော်တရားလုံတဲ့ကောင်လေကွာအခုငါတင်းညင်နေပြီဘယ်လိုလုပ်မလဲမပူနဲ့မျိုးလေးစီမှာငါတော့ဖန်မိမယ်ဟာဖန်တာလွယ်တယ်ငါကြီးမှတာမပါအောင်တော့မပူနဲ့ဒီကငါလက်ငါစရာလက်ရွှေ့လိုက်ရပြီဟဲ့အဲ့ဆိုရင်မြန်လုပ်ပြီးလိုက်ဒီဟာမင်းရရဘယ်မှာသွားတင်မှာအဲ့ဒါလည်းမပူနဲ့ငါအခါမှဆွဲလိုက်အေးစီပါဟာမင်းကလည်းပြစ်ပါမလားကွာအဖေးမှအချုံတက်တရားအများကြီးပဲကောင်းရင်ကအေးဖေးငိမ့်နေငိမ့်နေဖတ်မလားကဲငိမ့်နေဆိုတော့ခါမလိုက်ခဲ့ရမှာလားလက်မလိုက်ဘင်းနေခဲ့တို့ချက်မောင်းလေးမနိုးသေးဘူးလားမနိုးသေးတာကိုကြီးညလေးကပြန်မလာသေးလားမဟုတ်ပါဘူးည7နာရီပဲသူ့အခန်းထဲမှာအတန်ကြားပါတယ်။အော်7နာရီလောက်ကမှတော်ကြီးထိုးတဲ့တည်ရင်လို့သူ့အပေါင်းမလဲလားခေါ်လို့ပါသွားလေ။ဟမ်။အဲ့ဒီအချိန်ကြီးထွက်တာဘွေးချုံမတားဘူးလား။ပေါ်သူမကြီးရဲ့မောင်တထပြန်မပြောနှမ်းထောင်ဘူး။ဘယ်တော့တော်ကြီးချုံစကားနားထောင်ဘူးလို့။ဒုက္ခပဲဒီနေ့သူ့ဆရာဝန်နဲ့ပြပြီးဆေးဖြတ်ပြီးမလို့လွတ်မလား။အေးအဲ့ဒီဆေးဖြတ်ပြီးမှန်တိလို့ရှောင်သွားတာလေမ။မဖြစ်ဘူးသူ့တော့ဆေးဖြတ်အောင်ဖြတ်ပြီးမှဖြစ်မယ်။တို့ကြစေးတော့လုံးလုံးစေးသုံးလုံးလုံးတစ်ခုဖြစ်တာကျမပဲရင်ကျိုးရမှာ။ဟာတူရလေ။စေးမမှုတော့လေ။စလိုက်နောက်လိုက်ပျော်လဲတယ်ပျော်စရာအရင်ကောင်းတာ။စိတ်တဘောရတာတအားကောင်းတာ။စိတ်တဘောရကောင်းပါတယ်တော်တော်ကောင်းပါတယ်။ဒါပေမဲ့အပေါင်းအသင်းမျက်လုံးအားကြီးရတော့ကျွေးလို့လုံးဝမဖြစ်ဘူး။ညို။ဒေါ်ချိုဒီတနေ့တော့စဉ်းစားမိတယ်။ဟာလေ။ तू စေးဖြတ်သွားအောင်မိမပဲစားလိုက်မကောင်းလား။ပေါ်မိမပေးစားလိုက်တော့အနောက်တောင်ဝန်ထောက်ဆောင်ပြတ်စစ်တွေမိမအောင်ချစ်တဲ့စိတ်တွေနဲ့ဦးစီးဆွဲဖို့တင်းများတော့ပေါ့အဲ့ဒါဆိုးတော့မဆိုးဒါမှသူနဲ့ပေးစားမယ်မိမဘယ်သွားရှာအော်ဒါကတော့ပြောပါတယ်သူမကြီးတို့တို့ကြီးတို့ငွေလေးတွေထိန်းကြပါလေမိတာကြီးလေးရှိတယ်လေဟဲ့အဲ့ဒီမိတာကြီးကတက်ကူအကြောင်းကိုဖြစ်နေပြီရောကောင်မလေးကမုံမွေကြီးလေးနော်စီစံတော်လေးပြောရပါသတိရပါမိတာကြီးစိတ်ချမှာပြတ်နေတယ်စီစံအဲ့ဒါဖြစ်နိုင်တယ်ဒီဟုတ်ပါမနိုင်နဲ့တော့လေဘာကြီးပြောနေကြလဲဘာကြီးတိုင်းနေနေတာလဲဟဲ့တော့ဒီမှာခွက်သက်ရှိတယ်ဒီမှာအော်မမနိုင်လေရပါလေဒီမှာဒေါ်လေးတောက်လာတာပဲကြောင်ရော့အမုတ်သာမဟုတ်လားကြာကြာကြာဘာကြီးတိုင်းနေနေလဲအေးဟုတ်တယ်နင့်အကြောင်းတိုင်းနေတာမတော်နေ့ကိုမိမပေးစားမလို့ဟာကျတော့မိမပေးစားမလို့ဘယ်သူနဲ့လဲသူရှိရမှာလေမိသားကြီးလေးပေါ့မိသားကြီးဘယ်လိုလဲနေတဲ့ဘောကအော်မမအားလေအဲ့တော့ကျွန်တော်ပြောတဲ့ဥမာဒါမမတို့ကမတို့ကြည့်စီတိုင်းဒါပေမဲ့ကျွန်တော်ကပျော်ပါလွတ်လပ်နေတတ်တယ်ဆိုတော့မမတို့သိတယ်နော်အနောက်ကပြဿနာရွာဖြစ်လာရင်တော့မောင်းမသိဘူးအဲ့ဆိုတော့ငါတို့ငယ်ချင်းအိုးရတော့မှာပေါ့ဟုတ်ကဲ့ကောင်းတယ်ချောရဲဆိုအောင်ချောရဲချောရဲတော့အင်းတော်ကြတော့လည်းလက်စိတ်တောင်းသွားတာပေါ့ဟဲ့ဟုတ်ကဲ့ပါမမကဲမမကျွန်တော်လည်းအိတ်ချင်နေပြီနော်ကဲရောက်နေလားအပေါ်ရက်ကဲမတော်တော်လေးကိုယ်ကြီးကမတော်တော့ဘူးဒီကမောင်ရွယ်ကြီးပါဒုက္ခပဲကွာပစ္စည်းရလဲပြက်နေရေးရလဲခန့်နေဟောဘူလို့ကြလဲကြက်တာဟိုမင်းမစီကဘာညာမဖန့်လောက်နဲ့ဟောငါမစီကလဲဘလို့မတောင်းလို့မရဘူးကွာထပြီးကြမ်းမဲ့ဆိုရင်လဲငါ့ဘာငါအိမ်မောင်းနေစောင့်ကန်ချတော့မှာဟောဒုက္ခပဲကွာတင်ရမာနာကြီးကလဲငါ့ကိုထမပီးတဲ့ပြင်ငါ့ကိုဆင်ထားတဲ့ကျိုးလေးပါတိန်းထားတယ်ကွာကဲတော်တော့ကွာအိမ်မမွန်းချက်လို့မင်းတို့စီထွက်လာပါတယ်မင်းတို့စီကမှပိုဆိုးနေပြန်ပြီကွာကဲအဲ့ဒါအခုဘလို့လို့ကြဟာဘလို့လို့မှာလဲမရှိရှိတာထုတ်အောင်မှာဗောမင်းရလည်းငါတမငါလည်းရင်းကကိုက်နေပြီမင်းငါတို့ကဘာမှမရှိတော့ပဲဟာတီးပါတယ်မင်းတို့ကလက်ကြီးပဲဆိုတော့တီးပြီးသားငါးနာရီလေးသွားရွှေ့လိုက်ဟာပြောမင်းနိုင်ရဘာလို့လို့ရောက်လဲကွာမင်းရဟာစီခိုးကွာခုနှစ်ဘုံလောက်တန်တယ်မင်းကလည်းသုံးဘုံလောက်ရရင်မင်းရွှေ့လာခဲ့ပြီးရပဲမဖြစ်နိုင်ဘူးတော့ရောမင်းနှစ်ခွဲတော့ပဲရတာကဲရသလောက်နဲ့ရွှေ့လာခဲ့လိုက်ကွာကဲတော်ပြီရောက်ရောက်ယူသွားကဲမြန်လေးရအောင်မြန်ပြန်လာတော့အားလုံးဆန်ရဲလို့မင်း၅ဘုံလောက်၅ဘုံလောက်ပေါက်လာပြီ၅ဘုံငါတို့ကပြင်းပြင်းရိုးငါအားလုံးကစီစဉ်ထားတာပေါ့
ခုလာမဲ့ကောင်နည်းနည်းစားရှည်တော့ကြားရတယ်။ဟဲ့လည်းကွာမလို့ပါဘူး။ဟဲ့ငါတို့တွေရတယ်သူနေတဲ့ကောင်ကဟမ်ဟဲ့ဒီမှာရကြီးကောင်လို့ပေးပြီးကြောခွာတယ်။ဟဲ့လည်းကွာကြောက်စရာမလို့ဟာအဲ့ရနားပြရောင်းရပါလားတော့ငါတို့ကရော့ပါတယ်မင်းရော့နေတာလေမင်းတို့ဘက်ကပြစီမှန်မှုစိတ်ကြသမှာငါတို့ကလည်းကို့ထမင်းဟိုးကိုရိုက်မခွဲဘူးပေါ့လေနော်ဟုတ်တယ်ကွာငါတို့ကတီလုံးနဲ့ထမင်းစားတယ်ကို့အလုပ်ပေါ်ကိုသစ္စာရှိကိုเจ้าကိုတီးကိုရေတထုပ်ကိုတသိမ့်ပေးဝဲရတော့မဟုတ်သေးဘူးကွာဘလောက်ရှက်ဖို့ကောင်းလဲအခုရုံရောက်ခါရောက်ရောက်ပြီအဲ့ဒါမြင်လူကောင်းမဟုတ်တော့ဘူးနော်တာထကိုကိုသိတ်ထင်ကြီးနေနဲ့ဘာမှလဲကျွန်တော်ကလည်းအဲ့ရဲစကန်းတို့အချုပ်ကန်းတို့တွားကျင်တာမဟုတ်တာအခုတော့အကျော်ခွာစရားတွေနဲ့ပြစ်လာတယ်ကျွန်တော်လည်းဗာတတ်နိုင်ပါလေမမရဲ့ဟဲ့အဲ့ဒါနင်စရားကြီးရှုပ်လို့ဒီပြဿနာတက်တာပေါ့ကိုကိုအိမ်မှာအေးဆေးနေပါလားဘသူကပြဿနာလာလောက်မှလဲမမလည်းဘာမှလည်းလူငယ်အထိုင်လည်းဘာမှမပေါ့ဘဲနဲ့ဘာမှပြောကျင်တာရှောက်ပြောနေအေးအဲ့ဒါကြီးဘာမှပြောမနေနဲ့အခုငါညို့အာမခံပေးလို့ဖြစ်အပြင်ရောက်နေတယ်မှနောက်တစ်ခါဆိုငါလောက်မပေးဘူးနော်တထမလို့ချင်ဦးနေဆေးဖြတ်ဖို့ပဲလို့ဟာလာပြန်ပြီမမရဲ့ဒီတပြားပေါင်းကြီးပဲကျွန်တော်အမြဲတမ်းပွင့်ပြနေနားလဲတော်တော်ညင်းနေပြီကျွန်တော်ကခြားတိတ်မှမဟုတ်တာမမလည်းအေးခြားတိတ်မဟုတ်လို့ပြောနေတာပေါ့လူဆိုတာအသက်ကြီးလာတာနဲ့များအုံနောက်တိညာဖွင့်ပြတိုးတက်လာတယ်အသိစိတ်ဓာတ်တွေရင့်ကျက်လာတယ်မဖြစ်ဘူးနင်ကမြင်မြင်မိမပေးစားမှာဖြစ်တယ်။မဟုတ်ပါနဲ့။မဟုတ်ကကျွန်တော်မိမပေးစားမယ်ဆိုကျွန်တော်ယူလိုက်ယုံပဲကြည့်တာပေါ့မမ။ဒါအခုလောဆယ်တော့မမရဲ့ကျွန်တော်က300ပြန်တယ်။ဝေး2သိန်းလောက်ပေးနော်။မလို့ချင်းမလို့ချင်းမရှိဘူးဟဲ့တပြားမရှိတပြားမပေးနိုင်ဘူးနင်က။အော်မမ။မမနဲ့။မမနဲ့။ဒီပါနေပါလာပါပါလာပါနော်။
မိသားမိသားနဲ့ကိုနေဆိုတာဘဝကိုအတူတူလက်တွဲသွားမှာနော်မိသားကိုယ့်ရဲ့စိတ်ကိုယ့်ရဲ့အကျင့်တွေကိုမိသားသိထားဖို့လိုတယ်နော်အဲ့ဒါဆိုရင်လေမိသားရဲ့အကျင့်စရာတွေကိုကိုနိုင်တဲ့တောင်ပြောပြအောင်မိသားငယ်ငယ်လေးတည်းမိဘနှစ်ပါးမရှိတော့ကြည်ကြည်အေးနဲ့မမနိုင်တဲ့လက်ထဲမှာပဲကြီးခဲ့ရတယ်အမနဲ့ကောင်းတာထင်လို့စီစဉ်တော့မေတ္တာလက်ခံဒါပေမဲ့မေတ္တာကိုမတိုင်တဲ့တော့မေတ္တာလက်ခံနိုင်ဘူးမေတ္တာလည်းကွာကိုယ်အနိုင်ကျင့်တာမဟုတ်တော့မေတ္တာလည်းကိုယ်ချစ်တဲ့သူကိုစားတာအနိုင်ကျင့်တာလားမေတ္တာနဲ့ကိုယ်နဲ့ကကိုယ်ကပူလို့လက်ထက်တာတော့ဘာလို့အနိုင်ကျင့်ရမလဲမေတ္တာကြောက်တာလားကြောက်ရင်ခက်ချောင်းမယ်လာလိုက်တာဟဲ့မောင်ရဲ့လေသူကြောက်တတ်တယ်မှာပေါ့မဆက်နေပြီ။မမလေကျွန်တော်ကကြစ်လို့စတာပါမမ။အော်အဲ့တော့မဆက်ရဘူး။အကြည့်စားတယ်ရံများတယ်တဲ့။ဘာမှရံများစရာမလိုဘူး။ကျွန်တော်နဲ့မိတာနဲ့ကဘုမကဘုံလေးလက်ထက်တာတဲ့ကြစ်သူတွေ။ဟမ်။မိတာလာတော့ကြ။ဟဲ့ဘယ်လို။ဟိုတငယ်ချင်းနဲ့ချင်းရတယ်လေ။ဒီတငယ်ချင်းနဲ့ဒီနေ့သူ့ကိုပြုစုရမယ်တဲ့အဲ့ဒါသွားမလို့။အော်အေးတက်နေညမနေစင်းနေအောင်တော့တခြားရော။ဟုတ်ကဲ့။လာမိတာလာ။မကြောက်နဲ့ကိုရှိတာ။没人要爱你了，没人要爱你了。我那个呗，啊，没人暖和了，败家伙，败家，败家，新社会，新社会，新社会。哎，你家表弟今年他抓来了？哎，好的，抓来，抓来，抓来。我来，我来。嗯，我来。嗯，你来。ยาเล่ปิ้นนี่บีล่ะปิ้นมาอ๋อบ่ปิ้นล่ะบ่ปิ้นซื่อเหยาะป่ายตักอืมบ่ตักเหรออ๋อมีดาเล่ตักบ่อดีสไปวายอ่ะป่อๆเลยตักเหยาะเหยาะตักบ่ตักบ่ซุมาฮอบีตักเลยตักเลยตักเลยบ่ตักบ่เหมียวล่ะอ๋อมีดาเล่ตักบ่ซุมาป่อๆเลยดิมาหมัดดันย้ายขึ้นโหตักบ่ตักๆๆฮอบีตักไล่บ่အဲ့လိုမျိုးလေးရှုံသွားတာကချစ်စရာလေးဖြစ်နေတယ်ပေါ့ပေါ့တော်ပြီမတော်ဘူးဟောတော်ပါဆိုဖျောက်လေမင်းတို့နှစ်ယောက်တည်းချစ်ရလူနေပါလားငါတို့ကားကြမယ်တော်လေကွာဟေးဟောပါတယ်ကွာဖျောက်ကက်ဆက်လည်းဖွင့်လာတယ်ကားမှာကွာဟေးကားမှာဟောကားမှာနော်ကားမှာတဲ့အဲ့မေတ္တာလားကားမှာဟောမေတ္တာလေးဟောမေတ္တာလေးသာသူဖန်သေးတာပဲလေဒေါ်ကြီးချိုရဲ့မင်္ဂလာဦးညမှာဒီလောက်စီးလို့ပါလို့အပေါင်းသင်းနေနဲ့မပျော်သင့်ဘူးဆိုတာတော့ तू သိတဲ့နဲ့ဘယ်နဲ့ကိုယူထားတဲ့မိန်ကလေးကိုတငယ်ချင်းနေနဲ့ဖက်ခိုင်းနေဆိုတာအတိတ်ဘယ်မှမရှိတာ
โอ้ด่าเราไม่ได้เลี้ยวตัวฉิโลซ่าเราดันไม่มาบ้าฮ่าด่าซ่าจะเอาจังมั้งแต่ไม่เอามาซ่าอย่างอื่นนี่เลยมามาไหนสักเราน้าเราตั้งแต่เราตุ๊ดตัวเราดันเราไม่ได้มาเลยตัวตุ๊ดเงี้ยเนี่ยเจ้าข้าเนาะตุ๊ดเงี้ยเนี่ยไอ้ไรก็ต้องมีเรื่องเชื่อตัวว่าอีหลีเขาด่าบ่แค่กูอยู่ท่าไม่เป็นผิวเลี้ยวแล้วไม่อยากมีคลิปเดียวหรือเสียสันไรด่าที่กองตัวเราไม่ใช่หน้าเว้ย เอาลูกมาไม่ได้เอามูยูนี่เลยสินะแต่เจ้าจะคุยเรื่องมาเพี้ยนไหนผู้กองลีดีเนี่ยเป้าหนีมาแล้วแต่เสียวอะไรป่าไหมมูยี่เสียวอะไรเลิกได้เพี้ยนโอเคสาวพอได้เป็นหมอหนอแล้วคงงานตรงเรียนนี้เราไม่เต็มนะมูยี่เสียวจะเต็มสมิจอมกังจอมกังไม่เพี้ยนได้บ้างไหมแกโดยเฉพาะพี่บีมาบ้ามาออกมาแต่ไหนนะเพี้ยนต้องยัดยัดต้นนะอาลูกยินสายมูไปสิเลยมาเพี้ยนแค่ยังเลยจะมาตัวเปล่ากากรวยสาวชาวอะไรโดยเฉพาะตีเจ้าแม่ ไปเรื่องไม่รู้ไม่ชี้หรอกกระเนี่ยดีมองลิ้นเดียวเทชีวาจะเปล่าพิจูพิจูทางแกอะไรตู้บัวลิ้นยังมาสีรอสบีอดอริโอมาเรียเปล่าดูไปแกอะไรแต่เราตีเข้าแค่อวินเนี่ยเด็กอะตู้บัวตุ๊กเชิดดาวไปเลยถ้าว่าตุ๊กเด็กพี่ว่าลุงลุกพี่อะไรไปก็นายน่าจะไม่ชี้หรอกเลยแม่มาไหนเนี่ยจีจีไม่ยอมเปลี่ยนมาท้าว่าเนี่ยเนาะไม่มาเอาของเสียลุงแล้วไม่ชี้หรอกไม่มีอะไร ที่พ่อแม่ได้ไม่ได้เอาไปอ่ะต้องพ่อแม่มาท้าเจ้าวันนี้เนาะไม่ได้ท้าว่าอุ้ยมาเองมารู้น้าเลยวะเลยที่กี้สามมันมีได้เบี้ยวกับพ่อแม่มาเปล่ามันไม่ไหนมองกว่าลูกใจมีสิ่งใดมารู้มันมีได้สั่งเช่าไม่ได้วันเลยสิ่งใดนี่ว่ามารู้เนี่ยเวทุนี่ว่ามารู้สั่งเช่ามาเปล่าเจ้าสุดท้ายแล้วมาไหนมาไหนเจ้าสุดต้องมีประสบการณ์สั่งแต่ไม่ตีหรอวะ ถ้าตื่นมาจากที่ไหนหนูตื่นเจ้าดมชิวจ้ะมีมีสูตรเราป้องกันไว้ยังไงได้ไอ้มีอะไรยิงตัวอะไรถ้าส่วนคุณนายได้ทำมาตีวันเนาะวันนั้นเราไม่ไหนวันมาตานี่วันนี้มาคุณพ่อสามีสูบอีกมุ่งเพื่อนนี่เพียงนี้แหละมาสิฟงเสียใจถ้าท่านไหนตื่นเต้นอย่างนี้ไม่อยากกงยาหรอกเอ้ยเราเบ็ดดิ้มเลยโดยเฉยสีดีเปล่าไปเจ้าเจ้าลันลันเนี่ยพี่ช่างป้องนี่จะรับเชื่อมาบ่ คนนั้นจะทำบ้านเราเองเดียวมันอะไรมันนะงั้นยังมาซีดมาเรื่อยๆได้ไหมแล้วถ้ามางูเล่นเนี่ยยาวไปสุดๆเช่นเทียนสายยาไอ้ลูกสายไรจ้าฮะตลาดกูจะได้เองเดียวไม่ยาวจ้าเราถ้าตุลุตบ่าวไปพาไปพี่ๆถ้าตุลุรอนั้นก็ไปส่งน้ำมันก่อนนะเพียงนั้นกูเองกูอยากเชื่อเนี่ยเดียวมันอะไรบ้ามาส่งสารเสียจ้ามือชิวเนาะส่งสารไรลูกเชื่อถ้าแต่ละแม่มือเร็วถ้าเชื่อเชื่อมือเชื่อจะมาอะไรกูนี่จะเป็นเนี่ยมาอาวุธโดยชู ที่จ้าเนี่ยมาตู้ตรงนี้มีอะไรจ้าเลยฟงนี่เลยพี่ไรอะจะมาฟงดอกแช่ชาเจ็บตัววิจะมาเลยตู้บัวเลยตีนี้มาสิรอสุบิโรที่คลีมาเลยเนี่ยก้าวเงาหม่อมจะมาตู้ซีเซนไปละจะมาสิแต่เราจีเจสอกาตุลขันซาเลยใส่กูมีตัววิตัววิตัวเราฮัลโหลดอกเงินไหนอะ ว่าจะน้องโตทั้งหมดเลยเนี่ยอ๋อโอเคอุตส่าห์โอเคเชฟโอเคเปล่าจะน้องเล่นมันนี่มาสิงคโปร์นี่เดียวเด้อแล้วดอกเข็มไหนมองยังเป็นลาวอยู่มันลาวจิตเด้อจะน้องคนหรือเปล่าอ๋อยาบาลเลยยาบาลเลยดอกเข็มไหนโอ้ดอกเข็มไหนมองยังเป็นลูกจ้าสิงคโปร์เนี่ยคุณได้เหรอไปดูไปดูมันจะได้ไหมเนี่ยจะมาเลยพี่โอ้กูมาพี่โอ้จะน้องบ้าอุตส่าห์ช่วยยังอุตส่าห์ช่วยลูกจ้าเนี่ยได้ไหมเอ้ยแต่เราไปจะมาเลยตีได้ไหมโอ้
nên là cũng như bị phạm hệ vậy. Hôm bây giờ đi cái sau này với cho nó như cho nó hàn hệ cho nó sống nhanh chỉ bảo mày. Ok xin ok ok, chế chú trên mày nó được. Ok cái này, ừ, đó cái ông này đã rồi đã biết nó. สาเจเนี่ยนะเฮ้ยตอกบ่าให้เนี่ยสิบางบ่าเราแค่เนี่ยไม่ใช่หรอกตาเนี่ยตาก็เปล่าเลยอ่ะสิเนาะเฮ้ยตะเป้โหจีอ่ะกูก็แค่ร้านเนี่ยเฮ้ยบ่าเนี่ยเฮาเลยตาพี่ๆไม่สวยดอกเคนอู้ไหนอ่ะสีซูเนี่ยที่บ่าชาเลยรู้ที่นี่ดีกว่า
င်းပြီးတော့နေတာပါဒေါက်ခင်ဦးနိုင်ကသူ့ရဲ့မောင်ကိုအရန်ချစ်ပြီးလိုလိုက်ထားတော့အပေါင်းအသင်းတွေနဲ့ပျော်ပါးရာကနေပျော်လွန်ပြီးတော့အိမ်ကြီးအောင်ပြေးသွားခဲ့တာအခုချိန်ထိကွာသူ့ရဲ့အလောင်းကိုစနအောင်ရှာပြီးတွေ့နေတာမသာသားတို့လိုလူငယ်လေးတွေလမ်းမှာရောက်တော့တော့ဘယ်တိတ်ဆိုးရင်လဲကဖေဖေနဲ့တာဖေဖေစိတ်ကဘယ်တော့လုပ်ဘူးလို့လဲငါသားတော့ပြေရှုံပါတယ်ကွာဒါပေမဲ့သာစိတ်ဆိုတာတစ်ခုတည်းမထားရင်အလေးထွင်ဖြစ်တတ်တယ်ကွာအဲ့တော့ကွာငါသားအများဆုံးပွဲယူဟမ်ဖေကုံဒီမှာလည်းအလုပ်လုပ်ပြီးရတယ်မိမယူအကောင်းပလားဖေရဲ့တာမှာအသိမဲ့ဆက်တဲ့ချင်တယ်မိမယူမဲ့ကိစ္စကိုမစင်စားလိုက်ပါအေးပါကွာမိမယူကိစ္စကိုသာမစင်စားသေးရင်လည်းထားလိုက်ပါလားဟုတ်ပြီလားဒါမှမဟုတ်ရည်စားလေးပါလေထားမယ်ဆိုရင်တော့တပြည့်ပုံမှန်လေးပြောတော့စိတ်ချပါပြီတာတဘွားလုံးလက်သေးသွားမယ်ဒီမှာတာတကယ်ချစ်တဲ့လူပဲဖြစ်ချင်တယ်ဒါပေါ့ကွာဒီမှာသားရဲ့တာစိတ်ချိန်လို့ပါဟုတ်ပြီလားကဲကဲလောက်ကြာချီဆက်လုပ်လိုက်အောင်ပါတော်ကြီးတရတော့လေမတူလေငါလာနေဆုံးသမီးတို့လို့ဘုန်းကြီးရောက်มาဆရာတို့ရှိမှမကတ်နိုင်ဘူးအင်းရပြားမှာပဲမကတ်ဆုံးကပ်ပြီးအများဝင်လိုက်ပြီသမီးရဲ့အော်ကောင်းပါလေကမီးရဲ့ဖုန်းဆက်သေးလားဒီအထွေးဖုန်းမှာပြီးတော့ဆက်တယ်ဟဲ့လားဘာပြောလိုက်လဲတို့ရောအော်သူ့မောင်အတွက်လာလို့ဆိုသွားကတ်တယ်လို့ပြောလိုက်တာပေါ့ဒုက္ခပဲတော်ကြီးချူရေဟမ်ကျမလည်းသိချာမှမတော့ဘူးကျမမောင်လေးပြန်မလာတာငါလာကိုကောင်းမှုကုသိုလ်သွားလုပ်ပေးလားတို့ချန်နေကောင်းတဲ့မောင်လေးဆုံးလို့ဆွန်းတော့တယ်ထင်နေအောင်မင်းဟိုးမသိပါဘူးဒေါ်ကြီးကလည်းလေစိတ်ပူပြီးပြောမပြောရလေဖြင်းမဖြင်းရဖြင်းလိုက်တာပါအေးငါလည်းလေနာတိုင်းနာတိုင်းဒီလိုနေ့တွေရောက်လို့ရှင်ငါတူလေးတို့စိတ်တော့ကဖြစ်ရတယ်ငါတူလေးကောင်းရတူတူလာပါစေဒေါ်လေးအေးပဲကိုနိုင်တဲ့သားအသေးသွားရမှာမဟုတ်လားအင်းကိုပြန်မလာတာငါနောက်မှရှိပေမဲ့တနည်းနည်းတော့ပြန်ရောက်လာမှာတော်ရေးစိတ်ထဲမှာငါတို့လူတင်းလို့လက်မခံသေးပါဘူးတကယ်တမ်းကြာတယ်ဆုံးရမဆုံးဘူးဆိုတာသူကိစ္စသူအိမ်ကိုပြန်လာတာမပြန်လာတာလဲသူနဲ့ပဲဆိုင်ပျောက်တော့သူရှာရင်တွေ့တည်တော့သူကြာရင်မေ့ဆိုပေမဲ့ကျွန်တော်တို့ကတော့လုံဆန်ရှိတော့လုတ်ပြရမှာလေဟုတ်လို့မိတာဟုတ်ကဲ့ဘမညီမကိုပြောစရာရှိတယ်ဒီချန်နားထောင်နော်လူဆိုတာကိုယ်တမိုင်းကိုရေးနေတယ်ပေါ့အဲတော့ကိုလှုပ်ဆရာရှိရဲ့ကိုအလုပ်ကိုလည်းကိုပဲလုပ်အောင်ပါဘယ်ညမအိမ်မှာဒီလိုပဲထိုင်နေတာကိုသင်တော့ဟုတ်ကဲ့ပါမမသမီးလည်းမမရှိတာခွန့်တောင်းလို့ပါလေမမရဲ့ကုမ္ပဏီမှာအလုပ်တစ်ခုလောက်လုပ်ပေးရစီအော်ဟုတ်မဟုတ်မမဟိုအိမ်မှာဒီတိုင်းထိုင်မနေစေချင်ဘူးဆိုတဲ့ဘောကအလုပ်လုပ်စေချင်လို့ပြောတာမဟုတ်ဘူးညီမကအကြောင်းဆက်တက်ဖို့ပညာရေးဒီပိုင်းစာနဲ့ထွက်ထားတော့အကြောင်းဆက်တက်စေချင်လို့ပြောတာမတက်ချင်တော့ပါမမနဲ့နိုင်တတ်တာအပြစ်မလားလို့ဆိုတာမိသားကြောင့်လားမသိဘူး။ဟုတ်ပြီ။မိသားအောင်မဆင်တာလေ။အဲ့ဒါကိုစဉ်းစားလိုက်တိုင်းမိသားကြောင့်မတက်ချင်တော့ပါမမရဲ့။ဒေါ်လေးအေးရဲ့ဝိညာဝိစာရီကိုလည်းမိသားတက်တယ်မမရဝမ်းကူလို့ပြီးပါရဲ့။ဟော။ဟိုဒေါ်လေးအင်္ဂလိပ်စာလည်းအကြောင်းမဟုတ်ဘူး။ဒေါ်လေးလုပ်နိုင်တယ်။လုပ်နိုင်ကြ။ဟိုသမီးလေးကလေကျောင်းပညာရေးကအဓိကအရေးကြီးဆုံးပဲ။ဟုတ်တယ်ညီမရဲ့။စာရေးဆရာကြီးဥအောင်သင်ရပြောဘူးလေ။လူတစ်ယောက်ရဲ့အသက်ဆိုတာသူအသက်ရှင်နေထိုင်ခဲ့တဲ့အချိန်ကာလအတိုင်းအတာကိုခေါ်တယ်တဲ့ဆိုလိုတာအသက်ညီညာခြင်းအချိန်ပေါ့အဲ့တော့ကိုကအသက်ကြီးလာတာနဲ့အမျှကုန်ခဲ့တဲ့အချိန်တွေဟာဘလောက်တန်ဖိုးရှိတဲ့အလုပ်တွေလုပ်ခဲ့ပြီးတော့ကုန်တာလဲဆိုတာနဲ့တိုင်းတာရတယ်အခုဆိုညီမတို့ခေတ်ဆိုတာပညာရေးကိုအားပေးတဲ့ခေတ်ကြီးဖြစ်နေပြီပညာကိုရအောင်သင်စားမှာမမညီမကိုကိုချောက်ဘော်ကိုရက်တီစေချင်လို့ပြောပြခဲ့တာမမပြောတာနားထောင်မှာကြားလားဟုတ်ကဲ့ပါเสียเลยที่คงชีวะเสียเลยแบบยายวัตถุนี้
ไม่ใช่มาวะอาบอกคุณมาอยู่เจ้ามาอยู่ชื่ออาส่วนนี้มาทุกคนอาชีพก็เส้นหัวใจอยู่อาชีพก็นี่เส้นหัวใจอะไรกันเนาะแกมาฮะกูเลยเอาแต่งานรูปปีที่ยาวไว้ตัวเจ้ามาดิมาไม่เข็ดเนาะไม่เป็นไรมาเลยเส้นเป็นแล้วเดี๋ยวไล่จีเอา ไม่เหมือนรูปเดียวกันแต่สีได้เดียวกันเขามาอยู่เดียวกันนะตีไปว่าโอ้ไม่รู้นะที่ต้องพูดรู้ว่ามันเป็นเรื่องที่ไม่ใช่เรื่องที่ว่าอะไรเดี๋ยวดีไม่ได้ใครเลยเดี๋ยวครับมันจะได้อยู่ไม่ได้กูอยู่ไม่ได้ใช่ประมาณว่าตัวอะไรไปไหนเลยโอ้ไม่รู้จะชอบมันแก้เราไม่ได้ใช่ไหม ฮ่าเฮียฮาริจิเนี่ยแม่ทูจาเว้ยผมอ๋อเฮ้ยไม่ดีบ่เลยเว้ยกระเดเลยจริงเหรอไม่อยากพูดได้หูพูดโลจริงฮะเฮ้ไม่ใช่เว้ยได้ก็มาเรียกผมอยากจะออกมาฮึไม่อยากมาทูจาเลยได้เว้ยมาทูจาหูเนาะไม่ต้องมาทูจาเลยงั้นจะทูจาเรามาชูซะมาเนี่ยว่าไอ้คนนั้นเนี่ยแค่ซ้ำเปลี่ยนจริงเกย์อ่ะก็เปลี่ยนเลยอีกคนพี่เนี่ยก็ตัวดำเลย เดี๋ยวรถเราเรียบแล้วว่าถ้าตั้งใจยืนอยู่ตู้เบาจุยร้อยสุดเบาตีอยู่ไม่รู้ไม่รู้ก็แค่มาแค่ซาเด็ดฮะไอ้เด็กคนนี้ไม่รู้มาส่งอะไรอ่ะตู้แย่ชีวิตจะเช่าอ๋อจุยร้อยสิฮะฮะนี่ต้องบอกแต่ก่อนเลยอ่ะไม่รู้ไปด้วยที่ไหนเลยบ้าเลยมาด้วยบอกไม่รู้เอาจริงอ่ะตู้ไปที่กาลีกูเสียเงินซะจริงเลยตู้ยังไม่รู้เลยอ่ะเช่นเช่าบ้านเลยอ๋อไม่เล่นเช่าบ้านเลยน้องสาวเล่นด้วยตัวเองคนเดียวเช่นคนนู้นยังไ
ไอ้ยูนี่ยูเลยพี่ยูเลยพี่มีโนก็ไม่ว่าไอ้แค่ตาเจ็บกูนอกเลยเนาะไอ้มีโนก็เลยตะลิเปลี่ยนเว้ยเลยพี่แม่ๆๆเปียตั้วเปียวไม่อยู่เลยกูมีกูจะกระโปรงไม่จ๋าอยู่เลยไม่ใช่
ก็รอชี้หลูยีเลยเปียวๆนี่แหละจี้กันต้อมมาส่วนเนี่ยลงมือกูมาเป็นเมียผู้รอดเลยกูบอกไม่บอกมันกูมาเลยมาเมียลงมาป่ะเนี่ยมาพี่อ่ะไม่เมียจี้อ่ะกูจี้ได้ดีจี้แล้วกูจี้ได้จริงๆเนี่ยไอ้ดิโอไม่เอาไม่ยอกจ้าเล็บผิดเลยเนาะไม่เคยล่ะส่วนไม่หัวผิดเลยไม่ยอกไม่เป็นไรมากูอ่ะเฮ้ยอ่ะมาบ่ป่ะกูอ่ะพี่เฮ้ยนี่บอกไม่ไปอยู่จ้ะนะไปอยู่จ้ะมั้ยกูจะไล่ถั่วไปไม่รู้ปีนนี่ล่ะนี่มา
ไม่ใช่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 ไ
ทำไมเปลี่ยนกล้วยเลยอะไรเอาตัวแล้วไม่รู้ก็มาจีบยังก็มาดูแกก่อนไปเลยแกมาว้าดูยาดูยาเฮ้ยมาดิมาดิมาโอ้สกาวนี่แล้วชั่วมาไม่ดีอ่ะชั้นได้มาดูเปล่าอ๋อนี่แซมเอาแฮะเปลี่ยนหมดแล้วสิพี่หนูนี่มาบ่ไม่เอาไม่เลยเปลี่ยนสิหนูชิงยานหน่อยก่อนเลยงงๆเนี่ยโหชั้นว่าเค้าเนี่ยไม่เคยเลย ไม่พูดแล้วจะมาดูอะไรมาสู้เราเล่นมาเปล่าไม่นิ่งเล่นมาเปล่าชั้นว่าเลยไอ้ลูกเด็กไปไหนพี่ว่ามั้งที่ฮาตัวเอาเนี่ยชั้นว่าเนี่ยอู๋ไม่ใช่เจ้าแม่มาส่งมือเลยชั้นว่าเนี่ยไม่ตีซาทุ่งหรอกเขาไว้จะมาหรอจะจ้องนี่แหละไม่มาพูดจริงเขาเด็กไปเรียนเช้าเขาทำอะไรเช่นในเช้ามือเงาไม่เป็นเขาจ้องที่นอนได้ไหมจะมาหรอจะต้องสาวโอ้โหพี่เนี่ยชั้นว่าเลยเด็กแกอู๋อยู่ตาตาเนี่ยขี้มีจังย่าเนี่ยเมียลูกเขา
Sit jauh ke kan ni dia, aku cendih tong ni rumah no. ก็ได้แล้วเปียวนี่โหเท่าจะคู่แล้วทุยเทนเลยกว่าบ้าเลยตาเนี่ยชิดตูชาบงเนาะอาซีเซ่อ๋อมีตัวมีอ่ะเฮ้ยเนี่ยรู้ดีอ่ะอ๋อดีอ่ะบ่กว่ามีบ่าไรงาตาตะมี้เนี่ยเจ้าหมดไม่ดีเนี่ยมีบ่าสรว่าไม่ใช่กูตาตะมี้นี่อยิ่งฉีนี่จะฉีนลงสอดจีเนี่ยอ่ะกว่าเก็บเปียวตามาเนาะงาตาโหจะเราที่เปียวอ๋ออูนิ้วอ๋อลงไหนเนี่ยไม่กะเลกะ เบ้ดาเมียรู้กว่าเอ๊ะถ้าตู่เปียไม่รู้ออกทําไม่ออกบาลุอ่ะมันไม่ติดอ๋อยูจังมูจังเนี่ยมีมีเนี่ยเนี่ยไหนมาไล่ชาเนี่ยอ่ะกูชาด้วยพี่อ่ะด้วยไงพี่อ่ะผมไม่ใช่เป้เว้เนี่ยต้องจองน่ะเอี้ยแกมาด้วยไงอ่ะตู่เนี่ยต้องจองมาขึ้นมาดิอ่าตาตู่เนี่ยยินดีอย่างเราจูซาอย่างดิจูซากว่าจูซาเนาะอ๋อเมียงเลยอเมียงต้องลุกงาตาโหอภิอ่ะไม่มาอเมียงต้องเป้ซาจิมาพี่ ดราม่าเพลงมีชื่อมากกว่าอะไรกันถ้าเอาขึ้นมาจูซ่าลงมาชื่อเอ๊ะก็จูซ่าจูซ่าแต่ละตาเปียวเนี่ยลูกก็รอมันจะจะจะเอาลงเนาะใช่ใช่ป่ะพี่ถ้าเนี่ยต้องจูซ่าเอ๊ะ
ီတာဆိုတာနာမည်ပြည့်စုံနာမည်ပြည့်စုံอ่ะမိသားရဲ့ကျွန်တော်ကလေမိတာကိုပကြီးပြားခဲမှာတွေ့ခဲ့ရာထပ်တွေ့ခြင်းလားဒီကြီးကားလေးရမိတာကပြားဆန်တယ်လို့ပြောခဲ့ရဲ့ပကြီးကားလေးဒီကြီးကားလေးကိုလက်ဆောင်ပေးမယ်ဆိုတော့ကျွန်တော်ပေးထားတာဒီပြန်တွေ့ပြီဆိုတော့ဒီကြီးကားလေးကိုကြည့်တော့လက်ခံရလားရှင်းလင်းချင်တဲ့နည်းနည်းလေးတော့ဟုတ်ကဲ့ဒါတော့အမှန်ပါကျွန်တော်မိတော့စပြီးတော့အချိန်ပြောင်းရရပြင်သားရောဒီကင်မရာလေးကိုထွက်လိုက်ကျွန်တော်ကင်မရာရိုက်နေတဲ့အချိန်မှာကျွန်တော်ရဲ့ကင်မရာဘောင်းထဲမှာမိတော့ကျွန်တော်တွေ့လိုက်ရကျွန်တော်ကင်မရာတော့ဆက်ရုံနေရတယ်အချိန်ကားရဲ့စာနေကျွန်တော်ကျွန်တော်တွေ့ရရတော့ကျွန်တော်အသက်ရှင်ပြီကျွန်တော်အေရောက်တော့လဲကျွန်တော်ဆိုင်ထားရဲ့ဖြစ်ရှင်ကြီးရမိသားရဲ့ပုံရိပ်တွေလဲကျွန်တော်ထွက်ထွက်ကြည့်နေတာအခုဆိုရင်ဗျာကျွန်တော်ဘေးကိုသွားသွားဘေးနေရာကိုပဲရောက်နေရမယ်ကျွန်တော်မိသားကိုလည်းဆွဲနေနေရကျွန်တော်ရဲ့နှလုံးသားမှာလည်းရဲ့ပေါ်ရတယ်ကျွန်တော်ဆွဲနေနေပြီဒီရတာကိုဆွဲနေတယ်လို့ခေါ်တယ်ဆွဲနေတာဝင်အခြေလို့ခေါ်တာကျွန်တော်မိသားကိုအချင်းချင်းပြန你弄娘个地嘛，来有钱一点你也包哩。啊，没有嘞，包也少点嘞。嗯，俺们好阿妈嘞，你弄娘里嘛看你哩。给找阿妹，咱俩咋装的啦？老板，真装嘞。小一九，小一九，哎，你妈也来啦！姑娘，咱俩一直都看到小一来。ဟုတ်တယ်အစည်းအဝေးနှစ်ခုဆင့်တက်လိုက်တာခေါင်းကမင်းနောက်သွားတယ်။အဲ့လိုဆိုပြတာ။အဲ့လိုရေးဖို့ဘယ်လိုလဲ။ဘယ်လိုလဲ။ဘာပြောင်းရလဲ။ဟုတ်ပြီ။ဒီတော့မြစ်စောလိုက်လာကြပါလား။ဟုတ်ကဲ့ပါ။ဒီနာမကောင်းပါလားဘာလို့လဲနေမကောင်းပါလားဟုတ်ကဲ့မမမိသားဒီနေ့အတန်းတစ်ခုတက်လိုက်ရတယ်ဒီနေ့ပြင်တော့ရလို့ပါမိသားခဏတော့နားလိုက်အောင်မနော်အေးအေးကဲဒီမကြီးဖြည့်ဖြည့်လေးပြောတာမလိုက်ရတယ်ဟာတပည့်ရောက်လိုက်ပါလားထိုင်လို့အေးမင်းအတန်းလည်းမတက်ဘူးဒီမှာပဲလရဲဓာရွေးရပေါ့ဘူးလက်သားမိုင်လားမိုင်ဘာဖြစ်နေရလဲကျောင်းလည်းမတက်ချင်တော့ပါဘူးဟာဟင်ဟာဖေဘာလဲဖေဗာမိသားယူလို့မင်းကမိသားယူသွားပြီးဖွင့်ပြောလိုက်တော့လေအခုတော့မင်းမတွေ့ချင်လို့ရှောင်နေတာနေမှာဗျာဟုတ်ကဲ့သူ့ကျောင်းမတက်တော့တပတ်လောက်ရှိပြီမင်းရောကောင်းမှတော့မဟုတ်ဘူးမင်းကဖွင့်ပြောတာသွားစောတာဘူးကမင်းကအခုမှလည်းတည်တယ်အခုကြီးသားကသွားပြောတာဘူးကပြီးတော့ကောင်မလေးကရိုးရိုးလေးလေးခုတော့ဒီကောင်ကိုကြောက်ပြီးလစ်ပြေးပြီနဲ့တူတယ်နော်ဟဲ့အချင်းနေအချင်းခါဆိုတာစောက်ရတယ်မင်းသားလေးလာမှန်းငါတို့တောင်းမချင်တယ်ကွာခတ်တာတော့လည်းကြောက်မလာငါဘလို့လွတ်မှာဟာကြောက်မတော့ဘူးဆိုရင်အိမ်လိုက်သွားလေငါမအိမ်လိုက်စာမသိရငါဘလို့လိုက်သွားမှာပိန်းလိုက်တာဟဲ့မင်းကလည်းသူ့တကယ်ရင်းနေချာလေးကိုလိမ့်စာတောင်းလိုက်ပေါ့ကွာဒါပဲဗျာပြီးရောမလားကွာဟာဟာအဲ့တော့တော့မမဘူးနဲ့ဗျာငါတောင်းယူတယ်သူတို့ကတေချာစီယုံကျွေးမေးပြီးတော့မှနှိုက်ထားလိုက်။ဟုတ်ကဲ့ဗျာဒီကလေးပြောတမျိုးမတွေ့နဲ့။စကားနှိုက်စကားတွေနှိုက်ထုတ်လိုက်။အဲဒီမှာကွာမင်းတို့နှစ်ယောက်ကလည်းအားကိုးပါ။ဟုတ်တော့ဒီလိုပဲပြန်။ဟေး
ชิดเดียวบาเล่ซะเลยล่ะมีดาอีเจ้าล่ะลูกฉันรู้สึกอยู่ไหนชิดบาเล่รู้สึกว่ามีไม่ก้าวหน้าขึ้นนี่ล่ะพาเลยไอ้นายเราลาไปเอาเสร็จล่ะไปเนี่ยฮะบ่ฮู้บ่ครับเนี่ยฉันมีดาอีโอ้อิจิเปียงมาตื่นเลยอ่ะนี่มีซวยแน่ก็ล่ะชิดบาเล่ลาเปียงน่ะเลยชิดจะมาบ่ต้องไปมาตามเลยเอาไม่ชิดเปลี่ยนแล้วชิดอู้จะอีจะมาอย่าเปลี่ยนเนาะ ก็จะดูแลคลิปอยู่เลยอ๋อมีได้แต่เงี้ยจิมามาอ๋อเอ๋บาลาเลิกได้หรออ๋อโอ้วาลีแม่เลยมีตาเจ้ามาหลอกใส่ปูโลได้ไล่ล่ะอ่ะมีตาเนี่ยเท่าไหร่จ๊ะเลยฮะไม่รู้หรอกบาลาเปล่าเนี่ยมันไม่ติดหรอกมาอ่ะเนี่ยนี่ทุบเลยจ้ะบาลีลาเปล่ามันมีตาตะเกะไม่ติดหรอกล่ะไม่ติดจะหันสั่งมาตะเกะจะเอาแล้วมันมองเงียบเปลี่ยนน่ะมันบ่ตอบเลย มีดาเจ้าพาสุบ้าเราไม่เปลี่ยวจะตบเอาไหมมีดาเจ้าตาไม่ตีอ้าวเจ้าตาเลยเชื่อมาเอาเจ้าตามาแกมีดาเปลี่ยวแค่นี้มั่วเปลี่ยวมีดามามองมองดีอยู่แล้วทักแค่นั่นเองไหมแต่แกนั่นจะมีดาเองเอาเลยไม่พิเคียวเลยเยอะมั่วมองดีอะไรเองเอาเลยไม่ตีตาแกบ้าง เรามีตาบัวอูมีตาอนาคตของมีตาคืออะไรอยู่ที่เชิงเชื่อแต่แกเรื่องยาสู้ๆคลีอามีตาบัวอูเราจะมุ่งไปไหนนะเป็นใจเนาะมีตาเส้นสั้นเด่นมามีตาอูนี่มันยังอยู่ในบ้านเราอยู่ตาทำไมเลยเส้นสั้นอ่ะตายมันอยู่นั่นล่ะมึงเข้า 差些毛病啊，妈妈在六千块钱，嗯，大嘞吧？爸比又让他老人睡一夜，别骗你了，都唔管。你家里搞，谁说话呢？嗯，你家里说，我我这老啊，他脚毛病对个嘞，说没呀？嗯，对啊，他好像是谁说的，嗯，他都快没来着，谁说他了没？我都讲不得了嘞，他来谁不说啊？哎，你来说啊？ 哎，没有对的，对的呗。他们都要到，哎，你来了没啦？是不？到最后边，你来偷来着。咋了，大爷？对的，没把我推出去，你干嘛说我骗他？我管。没把我骗啊？我打电话了，买这我对了。哎呀，都买哪了没对？当然，我都老白嘛，你家了。谁当小孩嘛，你家的？我打手机，你家的了都，都嘛没把人接了。 阿妈，你们来读书没呀？我读嘛嘞，我陪我老妈去念呀。我陪伢子来读。哦，水蜜桃，工地办事。水蜜桃，工地办事。我到头一天要来的时候，一天给啥事？真的。好的呀，多看无奈，我们姑娘奶奶边。 多看无奈是啊，姑娘都去找我们了，好不呀？哦，风扇来要包，姑娘也蛮放心，不？啊，风扇没别什么收入，就为了路过来拿个呀啦呗。我当天多看无奈，请我下来嘛。
Siapa yang beli bapa? Taro mau kisah beli. Hei, taro mau apa sih lele? Nana bubu ni beli bapa taro mau beli dokeng mana ye? Di luar ya. Aku jono dah cecai ni le kau malu ya. Oh, dokeng mana ye ni mah? Mendaik le ya. Taka, mahatik bang seteng ni le supaya me. Aku cendih ya, jiza le dia awam sih. Mengle dengan je bang dengan sule. Kau mami sih, elah, tanya ni muda itu sesanya ni ama, oh, sedih olehnya, naik malu. Eh, udah ni ale muda ika jauh macam busur, taka, elah muda itu tua biru, tau mana dia? Elah muda ika dia tu mau cuci lagi lu, elah seninya ni, ini macam mana tu lupa? Elah ni dia, jenuh elah, jenuh ale macam ni dah ni, macam ni lu. ตัวใจนี่เรียกเก่ามากเลยก้าดอกเข็มอุ้งไหนเนี่ยมาไม่ได้เลยเปล่าอ๋อฮู้ล่ะจะมาเพียงตีเราไม่ตีอีเปล่าดอกเข็มอุ้งไหนเนี่ยไอ้กิสันเนี่ยมาทำจะน้องคุณไปสิจ้ะแกเปล่าจะมาบล็อกคุณยามเลยจะรู้เปล่าจะน้องตาผมมาดอกเข็มอุ้งไหนมาเนี่ยตาบอดเอาคุณเนี่ยพ่อป้าที่เขาจีบอ๋อฮอบบี้ จำอะไรอุดรทุนยาตาสวยพามาเนี่ยเสียจำไม่ใช่เปล่าแต่เมื่อจำมาเลยสันเอาเราจำมาที่เขาจีเมลี่จำเอาเราลูจีเช่นยังอ่ะเจนี่บีตาสุดหรอวันที่เราลุงเอรีวูเล่จำเอาว่าเต็มเพียงสี่เจน่าเปล่าสี่ชาวอุดรทุนยังจำมาเลยมีใจบัวลิวเต็มโตเรตุเนี่ยเอเช่นยังดีเนี่ยเนี่ยเลี้ยพี่สี่เจม่าเป็นกูรู้จำเอาสุนีกุนพิวเล่ด้วยเจ้าตัวเดียมาเลยเปล่าโอ้จ้องทุกอย่างจำเอาสิพงเซนอ่ะแกดอกเข็มไหนจำเอาเปียงเงินพิวบ่กังวลไม่ใช่กัง
မိသားကြီးညီမခဏလာပါဦးလာညီမထိုင်မမကောင်းနေသွားသေးဘူးသွားမယ်မမဧည့်သည်ရောက်လာလို့ဘာဘာပြောစရာရှိလို့လဲအေးမမပြောတာအခုတေချာနားထောင်ပြီးတော့စဉ်းစားခုဒီနေ့ကညီမစီလာတယ်ဆိုရယ်ကလေးလေညီမညင်ထုတ်လိုက်တယ်ဆိုရယ်ကောင်းလေးကတခြားသူမဟုတ်ဘူးမမတို့စီးပွားဖက်ဥတော်ထွန်းရဲ့သားလေးဖြစ်နေတယ်ရှဲဟုတ်တယ်ညီမလေးရဲ့စစောကဥတော်ထွန်းမမစီလာတော့လားသူ့သားလေးရဲ့ညီမလေးကိုသဘောကျလို့အဲသဘောလားလေးတီးခောက်ချင်တယ်ပေါ့ဘယ်လိုသဘောရလဲညီမလေးကမာကလေးတွေကိစ္စမှာဝင်ပါတာတော့မဟုတ်ပါဘူးအဲ့မဲ့ဥတော်ထုံးလို့နဲ့မားလို့နဲ့ကြတော့မိမိတို့ဖြူဖြူလက်ချက်ခင်ရမိသားစုအရင်းလိုနေလာကြတဲ့သူတွေလေအဲ့တော့ဥတော်ထုံးသားလေးကိုညီမလေးအနေနဲ့ငင်းစရာအကြောင်းပြချက်တိတိကျကျမရှိဘူးဆိုရင်တော့စဉ်းစားကြည့်ပါလားလို့မမအတင်းချတိုက်တွန်းတာမဟုတ်ပါဘူးမိသားအနာဂတ်ကိုလည်းမိသားကိုယ်တိုင်းပဲရွေးချယ်ခွင့်မမပေးထားတာပါအခုဟာတော့ဥတော်ထုံးသားလေးကမိသားအတွက်နဲ့အကြောင်းကိုမသွားချင်ဘူးဖြစ်နေတာပါအဲ့ဒီဖုန်းလေးပါလေးဆက်ပြီးအားပေးပါလားဟိုဖုန်းလေးပါလေးပြောကြည့်ပါလားလို့မာတိုက်တော့တာဒါလည်းမီတာအေးစီစဉ်းစားပါလေကျွန်မကွန်ပျူတာလိုက်အောင်ဟုတ်ကဲ့ပါမမနိုင်ခုတော့မအောင်ပြောနေရရမဘောကရှေ့ရွှဲတကယ်စိတ်အေးစီလို့ပဲဖြစ်ရခုတေဇထုံးရဖေးကိုယ်တိုင်အိမ်နာပြီးနာဖို့လားဆိုတော့ခုတေဇထုံးကမအောင်တကယ်ပဲရင်းခုန်နေရများလားအပါလို့တယ်ငါပါလို့ရမယ်တော့ကျောင်းမသွားသေးဘူးလားကွာဟောကျောင်းမသွားချင်ဘူးဟေးဟာဘွဲကူတော်ယူရပြီးမဟာသိပ်ပံဘွဲကိုဆက်ယူခြင်းပါတယ်ဆိုတဲ့ចောင်းသားကចောင်းမသွားခြင်းဘူးဆိုတာအထူးဆန်းပါလားကွာဒါចောင်းတဲ့ရတာမပြောဟင်ဆိုင်ဘယ်အော်တီတီတီပကြီးပြကားမှာတွေ့ခဲ့တဲ့កောင်မလေးကသားအပေါ်မှာရှောင်ပဲရှောင်ပဲလှုပ်နေလို့မဟုတ်လားဖေဖေဖေဘလို့တည်ရတယ်တိတာပေါ့သားရေဖေဖေကလည်းငယ်ရမ်းနေကြီးလာတာပဲကွာ
ဘယ်အချိန်မှာဘယ်ယောဂါကိုဘယ်စီးနဲ့ကုရင်ပြောင်းမလဲဆိုတာပြည့်ပြည့်ရဘောကွာဟေးတော့တော့ဘာစင်းနဲ့မှပြောင်းမှာဟာတော့ဟယ်လိုအဲတော့တော့ပြောနေပါလေအန်ကယ်ဦးတော်ထွန်းပါလားရှင်အာဟုတ်ပါတယ်ခင်ဗျာဘယ်သူများပါလဲသမီးကဒေါက်ခင်ဦးနိုင်ရဲ့မြမမိသားကြီးပါအော်သမီးမိသားကြီးဘယ်ပြောဘာပြနေများဟုတ်ကဲ့ကိုတင်စာထွန်းကိုကျောင်းပြတ်တက်ဖို့ပြောပြပါနော်စိတ်တော့မရှိနဲ့သမီးကြီးသားကလေကျောင်းတက်ရတာမပြောလို့တဲ့အဲ့ဒါကျောင်းမတက်ချင်တော့ဘူးလေဗျာဟုတ်ကဲ့မဟုတ်မိတာဟုတ်မိတာဟိုကိုလေဟိုမိသားကိုကျောင်းမှမတွေ့ရတော့ကိုယ့်နဲ့မှာဟာတာတာကြီးဖြစ်နေတာအဲ့ဒါကြောင့်မလို့ကိုကျောင်းမတက်တာမိသားဒီနေ့ကျောင်းတက်မလို့ဟုတ်လားဟိုအဲ့ဆိုရင်မိသားရှိမယ်ဆိုရင်ကိုကျောင်းလာခဲ့မယ်လေနော်ဟုတ်ကဲ့ตาจ้องมาเลยเอ้ยกระโดดมาดีกว่าตาได้มีไอ้โยคะโอ้ไอ้ซีเนี่ยกูมาเปี่ยวมากว่าฮ่าๆๆไม่ได้เตซ่าต้องชอบเนี่ยชอบเนี่ยไม่เหมาะหรอกไอ้สิทธิ์นี่ดูแล้วก็กูจ้องเปลี่ยนได้มั้ยซะรู้สึกดิเปลี่ยนได้มั้ยสวยอ่ะเนี่ยจ้องไม่ตัดตรงอ่ะสิเตซ่าเพิ่งจะปองจ้ะยังตะหน้าบ่กลางอ่ะฮะအာသူတငယ်ချင်းကအရုပ်စီကိုလာပြီးတော့မင်းရဲ့လိပ်စာကိုတောင်းတယ်။အာဟုတ်လဲပေးလိုက်တယ်ဟာ။မင်းစိတ်မဆိုးပါဘူးနော်။ဆိုးပါလား။ဒုငါပြောတာမယ်မိသားစိတ်မဆိုးပါဘူးလို့။အခုတော့တော့စိတ်ဆိုးနေတာရှားရပါ့။ငါပေါ့ရမ်းစားတယ်သွားမယ်။ကဲသွားငါလည်းလိုက်တော့ဒီမှာဆောက်တော့နော်။အော်ငါတော့သွားမယ်။ဟဲ့ငါသွားရင်ရှင်းရမှာနော်။ရှင်းပါမယ်ဒီမဲ့တော့ရှင်း။သွားမယ်လား။တတပြပြတဲ့စားကြအောင်။မရောက်ရကြလားအခုပါပဲမိသားရဲ့ဘာလို့လုပ်နေလဲစာချက်လည်းပြင်းလာလို့တချင်းသားဆောင်ပြမမခိုင်းရရှိလို့လားခိုင်းစရာမရှိပါဘူးမိသားကပြောစရာရှိတယ်ပြောစရာရှိရဲ့ပြောလိမ့်မမအခုဦးတော်ထိုးရဲ့သားလေးနဲ့မိသားလေးကဘယ်လိုအခြေအနေဖြစ်နေကြလဲသူကတော့မိသားကိုမြင့်မြတ်ကလာချစ်ပါတယ်ဟင်မိသားကကိုတင်စာထိုးကမြင့်ရမဲ့လူမျိုးတွေမှာတော့မပါပါဘူးဒါပေမဲ့ဘဝလက်တွဲပေါ်ပြေးရွေးချယ်ဖို့ခက်တယ်။အော်ဘာဖြစ်လို့လဲ
tu mi bana tak saya. Udah tu ni ada tu bawa kau naik, mama ni lupa nu, payah suri beli. Tu mi bana tak saya mah, tu jang mah. Oh, tu apa sih lo le, mida aku naik ujian. Naik ujian saya suri mama. Habis lo le suruh, tu apa video ya lah, yang mana? Hello. Eh video game ni, kau naik dah tau, mida tadi tu ayam ni. Mida eh lo pi solo, tak macam jom jenama mah. Mida yang ni jauh deh. Eh sejak ni, mida eh sejak mah, tetap lo suai mama. Dah mula mida eh wah gila ni tu, wah tenar tu dah. Jadi saya ni tu dia tu lor, tetapi cakap lo lama. Yo, di sana mama cerita le, tadi tu. Tetapi tu lom meja kiri lom papa. Eh, dah mula, mida ini senar bau ni. Senar lah mama bau. แล้วไงเดี๋ยวช่วยเลยวิดาแล้วเนี่ยปองนั่นเลยอ่ะชิ้นเสียงของตัวมีแล้วเช่าเลยเท่าไหร่อารมณ์เช่าบ้านเนี่ยวิดาเป็นไงฮ่าฮ่าพาเป็นไงเดี๋ยวรู้เลยวิดาหน้ามาท้องเที่ยวรู้สิฮัลโหลเที่ยวรู้สิโอ้วิจังเนี่ยพาไปดูพาพี่มาเลยวิดารู้เลยมีอะไรเชียวเอ็งที่ไหนไหนเลยรู้กูยังมาสิโนบิโอมีเนาะนอบิพี่ต้องนั่นเลยอ่ะเดี๋ยวสู้ไปอ่าดีแล้วเดี๋ยวมาดูนี่เนี่ยเช่นสู้มาออกมาเลย ทำไมกันนี่ไหนเขาต้องขาดสุดที่จะไม่เอาก็ใช่ไหมสมองทำแล้วก็ติดอ๋อตัวนี้เจ้าเส้นตีนี่ใช่ไหมลูกจีสุนันเนี่ยเสียใจเพราะเรื่องเลวๆมาเด็กนี่ไม่จำเป็นละเพราะอะไรมาไอ้ยาเจ้ากรมนี่ มันนี่เจนได้จ้าผู้ต่อตรงเนี่ยจ้ามองดีจ้าท้องเนี่ยช่วยมิดากรมนี่เนี่ยมันนี่เจนได้จ้าเรามีดูใจด้วยเนี่ยมาถ้ามีใจด้วยเนี่ยไม่งั้นที่จะไปมาเนี่ยเป็นดูจีนี่แบบนี้ดีกว่ามาที่จะไม่งั้นเล็ดตุ๊กเช่นนี้ไม่จำมาเชื่อไปนะ
มิงลาวะครับมิงลาวะมิงลาอปองเนี่ยขันเจ้าไหนจ้ะบาสิอะกูรู้เสื้อเสื้อป่วยมาคงมีสิลูกจีนเนี่ยเกลียดมิงลาสิบาเลยเนี่ยเนี่ยลาเลย กูรู้จะโน้ตเปลี่ยนยาวอะไรใช่ไหมกูรู้เสื้อเสื้อเวเนจูมาละยังกูวันตากูอยู่มาเลยน้องกูตรูตาลองเนี่ยตรูตรงนี้อยู่เลยทุกเจ้าตรงนี้มาเลยอ๋อที่แบบก็ไม่ตายอะไรไม่สู้บาปเฮ้ยเว้ยก็ตรูตรงนี้อะไรไม่สู้บาปในแบบนี้มาเลยนี่นี่ลาชูเนี่ยไม่รู้ อาจารย์มาลูกโอ้ไม่เอาเขาไหนจะว่าสิลูกจะนอนจะนอนมาเจ้าหน้าเวลามาเท้าเนาะไหนจะตายมาลีโอ้คุณก็น่ามีบ้านเนาะคุณจะทำอะไรในบ้านปู่ตัวนี้คุณจะมีสระกางมาเปลี่ยนอะไรที่นี่จะเป็น ไม่ได้อยู่ใช่ไหมนี่กูเดาไม่มีหรอกใช่ไหมสุเลยนายจะทำจะอะไรเนี่ยน้องกูมีใจเนี่ยกูจะจับเจ้าบ่าวเชื่อเพื่อนเราทำไม่ใช่หรอจริงจังว่าทำไมถึงไม่ใช่เนี่ยอ่ะ ไม่เอาเลยฉันว่ามามาไหนเนี่ยสิครับเบี้ยวจีน่ามองไม่ได้ยังสิครับเพื่อนเนี่ยไม่ได้ยอบไปเฮ้ยไม่เบี้ยวจีน่ามาเบี้ยวว่ะไม่ได้เป็นคนใจเย็นใช่ไหมไม่เบี้ยวจีน่ามาเบี้ยวว่ะไม่เก็บเบี้ยวว่ะมามาไหนอะไรฉันว่าไม่เอามาดีไหนนะไม่ได้เว้ยดีไหนนะไม่ได้เนี่ยเว้ยเบี้ยวไหมมามาถ้าช้ามองเลยดิมาโลกอะไรมันนี่เนี่ยงานเนี่ยมองมาเย็นดีเนี่ยยาวเกินสิละ เนี่ยสิกูเลยอุมาชิกาสังอากงลงตีดีละเนี่ยสิจากอนี่ชิชินาอาลุงสังอาปีดีละมาเอาโยโย่จีจีเบี้ยวสันมาเก็บเบี้ยวงับเบี้ยววิบากมาเอามามาเนี่ยอะไรเบี้ยวมามาเนี่ยจะน้อยสิมูจินี่เวดดีมาจะน้อยยินเนี่ยบาลีพี่นี่เลยบลูแกนนี่อะไรยินเนี่ยมาบลูจินี่หรือว่าไหนมาไม่ดีไหนนะไอ้เก็บเบี้ยวเนี่ยยินคงนำเบี้ยวหาหน้าทำได้ไหมงับยันเลยเชื่อใจไปไหมไม่ได้ มันไหนเนี่ยมันไหนยินเนี่ยมาขันแล้วเจ้าสุราชิลูละมันไหนอ่ะมันไหนก็เนี่ยมาซีวายเป็นชีลาเนี่ยกูอุตส่าห์จงตาเนี่ยไม่ได้ยูทวอดูเรื่องสุราเลยมันไหนซีวายยิ่งเบื่อไปหมดฮะเฮ้มองเลยที่มาน้องก็มาซีวายสุราอ๋อลูกที่เอาไปยิ้มจีอยู่ละฮะลูกยังลูกชิลาลูกชิ้นเพราะว่าแต่เชิญยาตีบดเลยลูกจะคุยดูร้ายลูกจ้าอะไรเลย อาม่าเนี่ยเลยที่ได้ยูกลัวลูกอยู่ซีวายเจ้าก็ลูกไม่สวยหรอกไอ้ที่เขาเป็นคนกังวลอะไรมั้งอาบ้าเขาตีละมันเองมีงานอุ่นยามาจะมีได้ยูชิปเอ้ยเขาเป็นเนี่ยงานเปลี่ยนไปไหมมีได้ยูงานน้องว่าคุณร้องเล่าคุณเนาะนี่อะไรน้องว่าเทมเลยเนี่ยมานี่เปลี่ยนมาแล้วเนี่ยน้องไปมา
Tadi kami apa lapa wujud yang saya ada doa yo. Sejak jaya doa yo dario. Alo, ni nak tua ni doa yo. Ngan nak cuci bini apa mau ni? Ni nak tua ni doa. Di ni tinga macam saya kesian ni aro. Tadi alo alu ten alu tayo ngan alu biar nari jibe. Ero ni bahaya jauh jauh tu ye khusus apa yo le? Ngan lebi lekhan biar malu. Ero alu lepas ni jaya dada. Ngan aku lom ni cuci bini. Jauh ni aku bermain ni le. Ingu biar lawa ni bahaya biasa ni aku. อ่ะมาซื้อว่ะโอ้โหเนี่ยฉันเลยยูเชนีวิดีโอรีวัตถุรีเดียมาปุ่มเอาเนี่ยตัวผมดูตัวพ่อผมไม่เป็นวินาศสุขใครนะไปเจ้าบุ๋มว่าปุ่มเอาอีข้าวจุ๋ยข้าวสุขใครนะไปไปทำจินอะไรไม่เป็นไม่รู้ว่าจะได้พี่ดีไปไหนเลยฮ่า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 
ตีจ้าเลยจริงๆพอได้ยောက်เลยเราก็สิทธิ์เนี่ยดิเนี่ยที่ทุกข์กิษาเนี่ยไม่ไปซ้อมน่ะมีตาเสมอบัวเนี่ยญาติมาม่าม่องนี่จนมาตาวันอยู่ไปมีตาลูกมีมาก็ไม่เป็ดเสียหรอก ไอ้สิท่านซ้ํามาเห็นน่ะที่มาถ่ายมาแกเกเสียเว้ยเสียชิดตัวเว้ยจ้ะก็นานๆมาไม่อีดาเปลี่ยนๆแล้วเนาะอ๋อไม่ได้เปลี่ยวได้ไม่ใช่มั้ยกูเห็นเนี่ยมาเปลี่ยวได้ตาเลยเนี่ยกูก็ได้ตาเนาะเราไม่รู้กูจะใช่แล้วก็เรามาเนี่ยเอซิสก็เปลี่ยวถ่ายใช่มั้ยแกเกเสียเว้ยเสียชิดตัวเว้ยจ้ะก็นานๆมาไม่อีดาเปลี่ยนๆแล้วเนาะแกเอซิท่านซ้ํามาเห็นน่ะที่มาถ่ายมาแกเกเสียเว้ยเสียชิดตัวเว้ยจ้ะก็นาน
nih dek kong jangan dah be. Jono aku balon ni lule, mama ye. I balon ni lule, sesuatu apa cila ni? Alu zutio deh malu ni dah tak. Mira hilang jiu suai pion ni pion jangan pion. Tu mian mengalas awal nama kau. Di kali ni tu mama mira ibu alih belau ejaan doa bilai. Nih mana usah bani rohim lah, tau mama ni mama. Mama apa belu belu mama, nak usah deh lah. Oh, mama leh, jono nak usah deh. Jono mama yang mau no. Ayi nak usah deh sura sekarang, jono babi lo tau na leh. Mira hiu jono nak usah deh, alam mama. Iku, nak usah lah, ni ni lalu deh, alam ni ti zoom si mama mama. เอาเดี๋ยวนี้เลยจะน้องเชื่อใจกันได้เลยว่ะคือจีโน่น่ารักมามาก็อยากจะรู้ก่อนเดี๋ยวจะเชื่อเลยเดี๋ยวปีนี้เอ็มมาลานี่ใช่ไหมปีมันยังมาสิ่งเดียวมามาจีโน่เอี้ยงมันนี่จริงๆมามาเอามาตั้งยังยินเดียร์อารมณ์สิ่งเดียวคือจีโน่มือหนูรู้มามาจีลาดองนะเล่าเลยงานดิมันเลยมีอะไรด่าเหรอมามาเลยงูงานดิดีกี่จีมาบาดตัวรู้ยามาเลยมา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 โดนใจหนาอยู่เนี่ยงูงานดิสุดละป้าป้าลีบ้ามามาไม่เป็นอะไรจีโน่
จะนอนมาม่าเมาเนาะเข้าป่าเลยน้าเลยป่าเลยง้าชาตอนนี้เลยเนี่ยจวบป่าเลยไอ้แม่ง้าไปสั่งไปเลยแต่นิ่มเข้าได้ชาลูกได้ยาร้อยเช็ดเต็มมีง้าเมาเองง้ายังใส่เสื้อเลยเนาะงานนี้จวบตันนี่ลงใส่ปุ่นเนี่ยเลยนี่เจนนี่เจนใส่ปุ่นเนี่ยเลยนี่น้าเลยละงานนี้ร้านนี้จะมาเนี่ยงานนี้จะเอามาหนีบ้าเมาเลยเข้าไปม่าม่าน้องนี่ใจจะนอนม่าม่าสิมาอย่านานหนีบ้าไหมเนาะกูลองวิ่งง้าเต็มปีน้องมามาตั้งยี่นี่สองนี่เลยม่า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 เลยม่าม่าเอ้ยเมาเลยเช็ดเต็มมาละกระโดดยิ่งชูจะมาวิวเรียบสั่งงานได้ยังไงบ้างมองนี่เนี่ยลูกเอพี่เนี่ยเรางานได้แค่สิ้นเย็นเนาะพี่เราเนี่ยงานกระดิ่งดังไหมมีใจพอหรือเอชเนี่ยนิบาสิโรเฮเนี่ยมันเอาเชื่อปานเราเอาไอ้กระดิ่งไปซะเจ้าเกิดจุดวะทุเรศน้องมาเปลี่ยนอาหมาเลยทุเรียเลยจะน้องมาจ้างให้เปลี่ยนอะไรกันไหมเนาะอาหมาจะน้องมาจ้างให้เปลี่ยนอะไรกันไหมใช่จ้าจะน้องตอบแล้วเราจะได้สิ่งนี้อะไรกันกูในเด็กอายมาทำไมในเดียวว่ากูต้องมาชิมอ่ะมีตาสิบูระตัวมีตาต้องมีลาเปล่าแล้วเพี้ยเพี้ยเอาเพี้ยมาไอ้ยาสิบูระตัวสิบูระน้ำหกพี่เนี่ยก้าวไปไหมแล้วเพี้ยก้าวจะมาก้าวนะตัวสิบูระนี่พี่สิทำไมนี่พี่สิกูรู้สู้ตัวเฉยที่ดูดูท่ามาไอ้สู้ตัวเฉยเนี่ยยิ่งใส่ยิ่งตัดดีเขาเห็นวิธามคุณเราจะน่าเลี้ยงอีเมื่อสุดคาเรนดูให้แม่จับไปว่าสิจะมาเนาะลูดิฉันอยู่อีเมื่อดีแม่เนี่ยแกเสียอีท่าอีไรดอกอีไรดอกยังเข้าบ่าวอยู่มาเย่อีเมื่อสุดเนาะมาไหนมีดาบพี่ถ้าเลยเฮ้ยยังไม่รู้สิอะไรมาเลยฉันว่ามาม่ามีดาเยอะกูยาวนี่ดีมาม่าเองที่เราไม่มาตีกูเลยมาลีนี่น้องมาบอกฉันว่ามาม่าเองมาลีลีนี่น้องมาแค่ไหนมาฉันว่ามีนี่มีดาบพี่ถ้าเลยเนี่ยมาลีนี่ยังไม่เบื่อสินี่แล้วฉันว่ามีดาบพี่ว่ามาม่าเองมีดาบพี่ถ้าเลยป้ามาไม่พี่บุ๊คเอ็งแม่แม่ตาไอ้แม่แม่ดิไอ้แม่ยังไม่พอคุณเป็นมาเลยโอ้แม่จีโน่เอ็งเปลี่ยนลากเอสูจีโน่เอ็งยาวนี่แม่แม่ยังมีใจยังเอาหัวยาวนี่ที่ก้าวเราพอเราทักคุณมาแล้วล่ะแม่สู้เอาแม่ป้องได้ไหม
တော့ဘာလို့တာလဲမိသားနဲ့တွေ့ကျင်လို့လာခဲ့တာဘောမိသားမိသားကိုပေးစရာရှိတယ်မိသားမေ့နေမှာရောက်你都有没明了来快点回来给设计完没大没路就有没哦有吧没大耶妈姑娘妈眼路七路外边嘿那来着没大来的得来着再也了没大没路嘞没大那么差钱了妈妈没路嘞没大耶第三天是看见了姑第三天那把我去把我买不要把我发现了这一招我奶奶都来了妈妈嘿奶奶没打明了上来不用他变了他们来江天我来了比较江天我来了好的妈妈哎你等我明明天没打了下下来算下下来的妈妈我奶奶的我对象都看了妈没打也说了妈妈我对象都那么太高了妈妈妈妈အဲ့လိုလည်းမဟုတ်ပါဘူးအဲ့လိုလည်းမဟုတ်သေးပါဘူးမိတာမိတာဘဝမှာကိုချစ်တဲ့သူနဲ့အေးအေးချမ်းချမ်းနေပြန်လာပြီကွယ်ဒီမှာတခြားဘဝမှာတေချာပြောပါမယ်သူနဲ့မှတေချာဆွေးနွေးမယ်သူ့ဘဝမှာရအောင်ဖြောင်းရပြီးတားပါမယ်အဲ့ဒါဘဝမှာတာဝန်ထားပါစိတ်မပူပါနဲ့ညီမလေးနော်မမနိုင်ပြောသလိုပဲဘာမှမဆွေးရင်မလည်းမိတာလေကိုအချင်းကြီးအားလုံးကိုအားနဲ့တော့ပေါက်လာတယ်။ပြီးတော့မိသားရဲ့ဘဝကိုလည်းခုနားလိုက်ပါတယ်။ဒီလွားကန်းလေးကတော်တော်သနာဖို့ကောင်းတာပါလား။ဟမ်။ချင်းနေအားလုံးသဘောပေါက်သွားကြပြီပေါ့။ဟုတ်လားရလို့။ဟာထ။အနေပါဦးမမ妈妈真的好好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 好ဒီကိစ္စအားလုံးသူတို့မြောက်လည်းစည်းစပ်ပြီးပြီးအားလုံးလူကြီးလည်းပြောပြီးဆိုပြီးပြီးဒီကလေးမှလည်းသူ့ဘဝနဲ့ပြီးအေးအေးချမ်းချမ်းဖြစ်နေပါပြီ။နင်မနှောက်ရှက်ပါနဲ့ငါတောင်းမှမှာလေတထိုင်လေ။အော်မမလည်းကကျွန်တော်ကလူသိရှင်ကြတရားဝင်လက်ထပ်ထားတယ်ကျွန်တော်ရဲ့မိန်းမမိတာဆိုတာဟမ်ကျွန်တော်ကဒီတိုင်းပဲသူများလက်ထဲကိုထိုးပေးလိုက်ရတော့မှလားကျွန်တော်ကဘာမှပြောမယ့်ဝင်မရှိတော့ဘူးလားမမ။ကဲပြောကျွန်တော်ဘက်ကနေပြီးပြောကြည့်ပေး။အေးပြောကြည့်ပေးမယ်။你认为呢我阿姐拆了你啊你有阿姐背上了你都没有打得没有静静的那三楼了蓝杯也没骂掉了三楼你没好过了啊母母买买呢悠悠买买的你漏开了你哭大了别的啊哭嘛妈妈妈妈表呢他
ကောင်းတယ်မမမမလက်နဲ့ရေးရအောင်ကျွန်တော်ကជីနဲ့ဖြစ်ရတော့ဟာအဲ့ဒီမင်္ဂလာပွဲကိုကျွန်တော်မပြတ်ပြတ်အောင်ဖြတ်မယ်ဗျာဟေးမိခင်ရောက်ကြည့်ရမဟုတ်ဘူးလားပြောစမ်းမိကောင်းခါကသားသိမဟုတ်ဘူးလားတထခင်မင်းဆိုင်လူလို့သိရတယ်ဟဲ့နားလဲလားအဲ့ဒါကျွန်တော်မသိဘူးဗျာမမလည်းကျွန်တော်မိမအောင်ကျွန်တော်ချစ်တယ်ဗျကျွန်တော်မိမအောင်ကျွန်တော်မရရအောင်ပြန်ယူမယ်အဲ့ဒါကျွန်တော်ဆုံးပြတ်ချက်အေးငါမရရအောင်ပေးစားမယ်အဲ့ဒါမမအပိုင်းကျွန်တော်လည်းမဆိုင်ဘူးမရဘူးဒီညမင်္ဂလာဦးညာဆိုတော့လေကိုဘကတွေးလိုက်ဒီမနာကလိုက်ပြေဘူးပြိုက်သွဲပေါ်ရင်းဝင်လာတော့ဟဲ့ဟဲ့ဟိုလည်းမင်းလည်းလာပြီကိုဘကတိုင်းဒီမနာဟဲ့နင်တို့ညငါတို့ဒီညခဲဖို့ပြရမှာနော်ခဲဖို့ခဲဖို့တော့မရဘူးညို့သူ့ကိုခဲအကြီးငါချလာပါပတ်စံပတ်စံအဲ့ဒါကိုပြောတာပေးနော်အဲ့နင်တို့လေခဲဖို့တော့လည်းမတူးတော့သနာညမအောင်ညင်းဆိုတဲ့ ID နေပြည့်နေပါဆေးပြောင်းလုပ်ခဲ့ပါပြီနော်ဒါလေးဟေးမမတို့ကဘာလဲဒါလည်းကဒီနားမှာရှိပါလေလေရောက်ပါလားမသိဘူးဘယ်လိုဒီမှာအက်ခံနေတာသတိမထားလိုက်ဘူးဘောင်းရတော့ဟာဘောင်းရမရှိခုနလည်းတော်ကြီးဆင်းလာတာခဲအောင်လို့ဘောင်းရတော့ဘောင်းရညာအခုဒီလိုလာနေတယ်ဟာခဲဘိုးရဲ့ခုလာတဲ့ဒီနားကြီးဝန်းလာပါဟုတ်ကဲ့ဒီနားပါတင်းတူးနေတယ်မှာတင်းတူးနေပါလေဟုတ်ကဲ့妈妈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 妈မင်းစီဝါ30နေလို့တင်ရင်လာကျွန်တော်ကြာပါပြီ။ဒီခုလို့ဒေါက်ကင်းနာတင်ပြရတဲ့ကျေးဇူးတင်ပါမယ်။ကဲသူတို့အောင်းအောင်ကြက်ထိုးလိုက်။ဖြစ်တယ်ဆိုတော့ပါလေမမဟမ်မမပုံမှာကျွန်တော်ဆိုးခဲ့တာတွေကျွန်တော်မိုက်ခဲ့တာတွေအနိုင်ယူခဲ့တာတွေအတွက်တဝါကအညိုနဲ့ကျွန်တော်ရစ်ဆက်လိုက်တာဟာလားမမငါငါနဲ့ပြောမှာဘာဒီလိုမှမလုပ်ဘူးဆိုရင်ဘဝတစ်သက်လုံးဒီတိုင်းနဲ့သွားလိမ့်မယ်ဘာကိုလို့မမောင်းလဲ။ဆိုတော့မမိုင်း။မမကျွန်တော်ချစ်တယ်ဆိုရင်ကျွန်တော်သဘောပေါက်သွားပါပြီ။မိတာကြီးတို့မင်္ဂလာပွဲပြတ်မှာဆိုလို့မောင်းအရင်တယောက်ကိုတော့ထောင်ထဲကိုပူရတယ်ဆိုကျွန်တော်အံ့ဩတယ်မမရဲ့ကျွန်တော်အံ့ဩတယ်ကျွန်တော်မမရဲ့မောင်းအရင်တယောက်ပါမမခန္ဓာကိုယ်ရဲ့သွေးစိုးသွေးညစ်တွေကိုဖောက်ထုတ်ပြဖို့ဖောက်ထုတ်ရတဲ့တတိမျိုးမှာတော်တော်ကြီးမွေးကြရတာပါနေဘွားတွေအကောင်းဆုံးအကောင်းဆုံးပြန်မလဲချုံရင်းဆင်းလို့ဘောစင်နဲ့ရင်းတဲ့ပင်ကိုမောင်းရတ
ကျွန်တော်ပါအချိန်ကြီးတယ်တော့ကြီးသာဓုသာဓုသာဓုဒီလင်ဒီမယားအိုအောင်မင်းအောင်စိတ်ချမ်းသာစွာပေါင်းနိုင်ကြပါစေ။ဘုဟန်နမဘေးကိုအရင်သွားကြမယ်။ကျွန်တော်တို့ဘုရက်ကံကြီးကိုရင်သွားကြမယ်။အဲ့ဒီအပြင်မှာစင်ကာပူကိုရှင်းပြထားမယ်။ဟုတ်ကောင်းလိုက်တာ။ဘယ်ဘဲရအောင်မစီတော့ဖုန်းဆက်ကြအောင်။ဆက်ပါတော့မိုင်နေတိုင်းကိုဆက်ပါနော်။နေတိုင်းတော့မလိုပါဘူးမိသားရေ။မစီဆက်ပြအောင်လို့ဆက်။ကဲလင်ချင်းကြီးကိုသွားကြတော့။ဆောင်းပါလားမမချင်းပါလားမောင်လေးမြင့်ကိုခန္ဓာရဲ့သွေးဆိုးသွေးညစ်တွေကိုဖောက်ထုတ်ပြလိုက်စမ်းပါလောကကြီးရဲ့အမြင့်တွေအမြင့်ရဲ့လှပပါရနေတာပါ